ມາເບິ່ງຕຳຫຼວດແນວໃນກໍສ່ຽງໄພບໍ່ຕ່າງຈາກທະຫານແນວໜ້າ, ທຳງານມີຄວາມສ່ຽງບໍ່ຕ່າງຈາກສະໜາມລົບ, ພາດມື້ໃດລົດກໍຊົນຕາຍກາງຖະໜົນ ບໍ່ຕ່າງຈາກຖືກລະເບີດທີ່ສະໜາມລົບ. ຄົນໄທບາງຄົນຊັງຕຳຫຼວດ, ຕຳໜິດູຖູກຕຳຫຼວດວ່າບໍ່ດີ. ຢາກໃຫ້ຮູ້ວ່າທຸກອາຊີບມັນກໍມີທັງດ້ານບວກ ແລະ ດ້ານລົບ, ບໍ່ເວັ້ນໝົດໝໍ, ຄູບາອາຈານ, ພະສົງເຈົ້າ. ທຸກອາຊີບມີທັງຄົນດີ ແລະ ຄົນຊົ່ວ. ບາງເທື່ອຕຳຫຼວດກໍມີເຫດຜົນ, ເປັນຫຍັງບາງເທື່ອຕ້ອງໃຊ້ກຳລັງກັບປະຊາຊົນ? ກໍເພາະບາງຄົນມັນກໍຮ້າຍໆ, ບໍ່ເຊື່ອຟັງ, ບໍ່ເຄົາລົບກົດຈະລາຈອນ, ບໍ່ຍອມຮັບວ່າຕົນເອງທຳຜິດ, ໝວກກັນນັອກບໍ່ໃສ່, ແຖມຍັງຊົນພີ່ຕຳຫຼວດເຈັບປາງຕາຍ.